ହାଇ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର, ନମସ୍କାର, ଜୟ ମା ମାନେଶ୍ୱରୀ, ଜୟ ମା ସମଲେଶ୍ୱରୀ। ତ ଦେଖୁଥିବେ, ବର୍ତ୍ତମାନ ମୁଇଁ ଜଗତସିଂହପୁରର ପାରାଦୀପ ପୋର୍ଟରେ ଅଛେଁ, ଆଉ ଏଇଟା ହଉଛେ ମାଛ୍ ଗୁଦାମ। ଆଉ ଦେଖୁଥିବେ, ଯେତେ ମାଛ୍ ସବୁ ଆନଲା ପରେ ଆସିକରି ଇନେ ଗୁଦାମରେ ରଖିକରି ତାକେ ଡିଷ୍ଟ୍ରିବ୍ୟୁଟ୍ କରାହଉଛେ, ବାହାର ଷ୍ଟେଟ୍ ହଉ କି ଅଦର ଡିଷ୍ଟ୍ରିକ୍ଟ ହଉ କି ନିଜର ଡିଷ୍ଟ୍ରିକ୍ଟ ଭିତରେ ବାହାରକେ ଇନୁ ଫେର୍ ମାଲ୍ ପଠା ହଉଛେ। वो क्या मछली वाला? मछली वाला? वो जो जा रहा है, हाँ? वो मछली वाला जा रहा है क्या? मछली क्या है? और सामान लेके जा रहा है ना, क्या है? हाँ, वहाँ से दूसरा जगह लेके जा रहा है ना? हाँ, ओके, ओके। वो कुछ ସାମାନ ନେଇକି ଯାଉଛି ପୁରା, JCB ନଉଛି ଅନ୍ୟ ଜାଗା। रेत जा रहा है कि रेत? ଦେଖୁଥିବେ, ଯେତେ ଡଙ୍ଗା ଦେଖୁଥିବେ, ସବୁ ମଛଲି, ସବୁ ମାଛ ମରା ଡଙ୍ଗା ସବୁ ଏଇଟା। ଏଇ ଯେନ୍ ବଡ଼ ବଡ଼ଟା ଏଇଟା ଯେନ୍ ଦେଖୁଥିଲେ ସିଆଡ଼େ, ତ ଏଇଟା ସେ ବଡ଼ ବଡ଼ଟା ଆସିକି ଇତି ରହିଗଲା। ତ ଏମାନେ 7 ଦିନ 8 ଦିନ ଲାଗି ଯାଉଛନ୍ ପୁରା ଥରେକେ, ଆଉ ମାଛ ମାରିକି ଆଉଛନ୍। ଆଉ ଏଇଟା ମାନେ ଗୋଟେ ଦିନରେ ୱାପସ ପଲେଇ ଆଉଛନ୍ ଛୁଆଟା ମାନେ। ଆଉ ଏଇଟା ଦେଖୁଥିବେ ପୁରା। ତ ଏବେ ଭିତରକେ ଆମେ ଏଣ୍ଟ୍ରି କର୍ମା। ଏଇଟା କଙ୍କଡ଼ା। ପୁରା ପ୍ୟାକ୍ ହେଇଯିବ। ଏଟା ସବୁ ବାହାରକୁ ପଲାଉଛି ନାଇଁ କି? ବାହାରକୁ ଯିବ ଏଟା? ଅଦର ଷ୍ଟେଟ୍ ନା ଓଡ଼ିଶା ଭିତରେ ଖାଲି? ଓଡ଼ିଶା ଭିତରେ ଅଦର ଷ୍ଟେଟ୍ ବି ଯାଉଛି ନାଇଁ କି? ଏଟା କ'ଣ କେମିତି ପେଟି? ପେଟି କ'ଣ କେମିତି ନଉଛି ଏଟା? ହଁ, ଏଟା ଗୋଟେ ବକ୍ସ କେତେ ଟଙ୍କା ନଉଛି ଏଟା? ହାଁ? 4500। 4500 ଗୋଟେ ବକ୍ସ। କେତେ କିଲୋ ରହୁଛି ଏଟା? ଗୋଟେ ବକ୍ସ କେତେ କିଲୋ? 50 କିଲୋ, 70 କିଲୋ। 50 କିଲୋ, 70 କିଲୋ ରହୁଛି, 4 କିଲୋ 500। ଏଟା 70 କିଲୋ। ଏଟା 70 କିଲୋ ଲେଖା, ସେଟା 50 କିଲୋ ହେଇଥିବା। ତ 4500 ଗୋଟେ ବକ୍ସ। ଦେଖିଥିବ, ଏଇଟା ହଉଛି ଏଟା ମାଛ ନା? ଏଟା କି ମାଛ ଏଇଟା? ନାଲି ଗରେଇ। ନାଲି ଗରେଇ। ନାଲି ଗରେଇ, ଓଡ଼ିଆ ତ ସମ୍ବଲପୁରରେ କାଣା କହେସନ୍ ମତେ ଜଣା ନାଇଁ। ଓଡ଼ିଆରେ କହୁଛନ୍ ନାଲି ଗରେଇ। ତ ଏଇଟା ଯେ କଙ୍କଡ଼ା, କଙ୍କଡ଼ା ସବୁ ବନ୍ଧା ହେଇଛେ ସବୁ ଏଇଟା। କେତେ ପେଟି, କେତେ ଏଇଟା କଙ୍କଡ଼ା? କଙ୍କଡ଼ା ପେଟି କେତେ ଏଇଟା? କିଲେ? ହଁ, କିଲୋ ପେଟିଟା, ବକ୍ସ। କିଲେ 200 ଟଙ୍କା। କିଲୋ 200 ଟଙ୍କା। ଇଆଡ଼େ କିଲୋ, ଗୋଟେ କିଲୋ 200 ଟଙ୍କା ଏଇଟା କଙ୍କଡ଼ା। ଦେଖୁଥିବେ ପୁରା। କଙ୍କଡ଼ା 200 ଟଙ୍କା କିଲୋ। ଏବେ ତ ପୁରା ବହୁତ ରେଟ୍ ପଚରା ମୁସ୍କିଲ ହେଇଯିବା। ବହୁତ ଗୁଡ଼େ ଭେରାଇଟି ମାଛ ଅଛି ଦେଖୁନ୍, ବହୁତ ଗୁଡ଼େ ଭେରାଇଟି ମାଛ ଦେଖୁଥିବେ ପୁରା। ଏବେ ଏଇନେ ଅନ୍ଧାର ଅଛି, ସେତିକି ଜଣା ନି ପଡ଼ବା। ତ ଚିଙ୍ଗୁଡ଼ି ସେକ୍ସନ୍ ମୁଇଁ ଆପଣଙ୍କୁ ଦେଖେଇ ନଉଥିବି, ପୁରା ଦେଖିଛନ୍। କେତେ ପ୍ରକାର ମାଛ, କେତେ ପ୍ରକାର ମାଛ ଦେଖୁଥିବେ। ମାଛର ମତେ ତ ନା ଜଣା ନାଇଁ କି କାଁ ମାଛ ଯେ। ବାକି ଏଟା କେତେ ପ୍ରକାର ମାଛ ପୁରା, ପୁରା ଲାଷ୍ଟ ଆଇରେ କେତେ ଥର ଅଛେ ପୁରା। ତ ହେନେ ଲାଇଟ୍ ଟିକେ କମ୍ ଅଛେ, ଯାହା ଫଳରେ କି ପୁରା ଭ୍ୟୁ ମାନେ ଅନ୍ଧାର ହଉଛେ ତ। ଗୋଟେ ପୁରା ପ୍ୟାକ୍ ହଉଛେ ପୁରା ପ୍ୟାକ୍। ଅଛେ କିଲୋ। ତ ଇନ ଲାଇଟ୍ ଅଛେ। ଦେଖ, ଏଠି ଲାଇଟ୍ ଅଛେ ପୁରା, ଟିକେ ଅନ୍ଧାର ଥିଲା, ଏଟା ଲାଇଟ୍ ଅଛେ। ଦେଖ, ଏଟା ସବୁ ପ୍ୟାକ୍ ହଉଛେ, ସବୁ ପ୍ୟାକ୍ ହେଲା ପରେ ଏଟା ସବୁ ଆମର ଓଡ଼ିଶା ଭିତରେ ଆଉ ଓଡ଼ିଶା ବାହାରେ ସବୁ ମାଛ ଏଟା ପୁରା ଡିଷ୍ଟ୍ରିବ୍ୟୁଟ୍ ହେବା ସବୁ। ଆମର ଦେଖ, ଆଉଛେ ମାଛ। ଏଟା ଚିଙ୍ଗୁଡ଼ି ସେକ୍ସନ୍। ଏଟା ସବୁ ଚିଙ୍ଗୁଡ଼ି ସେକ୍ସନ୍, ଚିଙ୍ଗୁଡ଼ି ସେକ୍ସନ୍, ଚିଙ୍ଗୁଡ଼ି ସେକ୍ସନ୍ ଏଟା। ଏଟା ଚିଙ୍ଗୁଡ଼ି ସେକ୍ସନ୍। ତ ୟାର ମାଛ ଏଟା ଦେଖ, ଆମର ଏରିଆଥି ମିଲୁଥିବା ଶୁଖା ମାଛ ଯେନ୍ଟା ଲମ୍ବା ଲମ୍ବା ଆଏସି, ଏଟା ଦେଖ ଶୁଖା। ଏଟା ଶୁଖାଲା ପରେ ଶୁଖା ମାଛ ହେଇଯିବା। ଏଟା ଚିଙ୍ଗୁଡ଼ି ସେକ୍ସନ୍, ସବୁ ପ୍ୟାକ୍ ହଉଛେ ପୁରା, ଦେଖ ପୁରା। ତ ହାଲତ ଦେଖ। ଭାଇ, ଏତେ ଗୁଡ଼ା ମାଛ ଅଛେ, ଏତେ ଗୁଡ଼ା ଚିଙ୍ଗୁଡ଼ି ଅଛେ, ମତେ ପୁରା ପଚରାବାର ଲାଗି, ଯଦି ପଚରାବି ଗୋଟେ ଗୋଟେ କରି ବୋଲେ ମୋର୍ ଟାଇମ୍ ବି ବେଶୀ ହେଇଯିବା, ଏମାନେ ଫେର୍ ଲାଷ୍ଟ ମତେ ରାଗିଯିବେ। ଏତେ ଗୁଡ଼ା ଆଇଟମ୍ ଅଛେ, ଏତେ ଗୁଡ଼ା ଭେରାଇଟି ବୋଲେ ମାଛ। ଦେଖୁନ୍, ଆସୁଛି ସବୁ ଡିଷ୍ଟ୍ରିବ୍ୟୁଟର ମାନେ। ଏଟା ସବୁ ଚିଙ୍ଗୁଡ଼ି ସେକ୍ସନ୍। ତ ଏଇଟା ସବୁ ଗାଡ଼ିଥି ପୁରା ଏଟା ଲୋଡ୍ ହଉଛେ, ସେ ଏଇଟା ଅଦର କଣ୍ଟ୍ରି ଯିବା, ସରି, ଏଇଟା ଅଦର ଷ୍ଟେଟ୍ ଯିବା ଏଇଟା। ତ ଏଇଟା ସବୁ ଲୋଡ୍ ହଉଛି ସବୁ। କି ଅଦର ଡିଷ୍ଟ୍ରିକ୍ଟ ଯାଉଥିବ। ଦେଖ ତ ମାଛ, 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 ଚିଙ୍ଗୁଡ଼ି ସେକ୍ସନ୍ ଗଲା ପରେ ଏଟା ମାଛ। ଭାଇ, ଏତେ ଭେରାଇଟି ମାଛ ଅଛେ ନା, ମାଛର ନାଁ ହିଁ ମତେ ଜଣା ନାହିଁ। ଆଉ କେତେ ପଚରାବି ଗୁଟେ ଗୁଟେ କରି ପଚରାବ, ହେଇଯିବ। ଏଇଟା ଚିଙ୍ଗୁଡ଼ି, ଏଇଟା ଚିଙ୍ଗୁଡ଼ି। ଫେର୍ ପଚରା। ପ୍ୟାକ୍ କରି, ଏସବୁ ତ ପ୍ୟାକ୍ କରି ବାହାରକେ ଯାଉଥିଲେ। କେତେ ଏଇଟା? କାର୍ଟୁନ୍ କେତେ ଏଇଟା? କହି ନି, ଏ ଭାଇ, କିଏ ଭଲ୍ ଆନ୍ସର୍ ଦେବାର୍ ନି, ପଚରାଲେ ବି ନା, ମୋର ଭାଷା ନି ବୁଝେ। ହଁ ସାର୍, ଏଇଟା କେତେ ଟଙ୍କା ଏଇଟା? କେତେ ଟଙ୍କା ଏଇଟା? ଟଙ୍କା କେତେ? ହଁ। ଆରେ, କେଜି 100 ଟଙ୍କା। କେଜି? କେଜି 100 ଟଙ୍କା। କେଜି 100 ଟଙ୍କା ନାଇଁ କି? ଏଇଟା କି ମାଛ ଏଇଟା? ଏଇଟା ଶୁଖା ମାଛ। ଶୁଖା ମାଛ। ଏଇଟା? ହାଁ? ଶାଙ୍କୁଶ। ଶାଙ୍କୁଶ। ଦେଖ ତ, ଏଇଟା କହୁଛନ୍ ଓଡ଼ିଆରେ ଶାଙ୍କୁଶ। ଏଇଟା କିଲୋ କେତେ ଏଇଟା? କିଲୋ 50 ଟଙ୍କା, 40 ଟଙ୍କା। ଏମିତି ଏଇଟା ଖାଆନ୍ତିନି କି? ହଁ, ଏଇଟା କଲିକତା ଖାଇବା। କଲିକତା। ଦେଖ, ଶାଙ୍କୁଶ ମାଛ ଦେଖୁଥିବେ। ଏଇଟା ବି ଆମର ପାରାଦ୍ୱୀପରେ ମିଳିଯାଉଛି ଆଭେଲେବଲ୍, 50 ଟଙ୍କା କିଲୋ, 40 ଟଙ୍କା, 50 ଟଙ୍କା ଏମିତି। ତ ଦେଖିଛି। କେତେ ଚିଙ୍ଗୁଡ଼ି, କେତେ ଏଇଟା? 1700 କେଜି। କେଜି 1700 ଟଙ୍କା। ଏଟା କି ଚିଙ୍ଗୁଡ଼ି ଏଟା? ଟାଇଗର। ଟାଇଗର ଚିଙ୍ଗୁଡ଼ି, କିଲୋ 1700। କିଲୋ 1700। ଟାଇଗର ଚିଙ୍ଗୁଡ଼ି ଭାଇ, ଟାଇଗର। ଦେଖ ତ, ଟାଇଗର ଚିଙ୍ଗୁଡ଼ି, କିଲୋ 1700। ଭାଇ, ଏତେ ପ୍ରକାର ମାଛ, ଏତେ ପ୍ରକାର ଚିଙ୍ଗୁଡ଼ି ଅଛେ, ମୁଁ ତ ନାଁ ବି ଜାଣିନି ଯା। ତ ଦେଖ ତ ଗଦା ଗଦା। ତ ଦେଖ, ତାପରେ ଗାଡ଼ିଥି ଲୋଡ୍ ହେଇକି ଯାଉଛେ ଏବେ। ଦେଖୁଥିବେ ପୁରା ଆମର ଗୋଟେ ଢେଲ ଦୋକାନ ଭଳିଆ ସବୁ ମାଛ ଲୋଡ୍ ହଉଛି, ଦେଖୁଥିବେ। ଏଟା କୁଆଡ଼େ ଯିବ ଏଟା? ଶୁଖା କରାଯିବ। ଶୁଖା ଖେଲା। ଏ ପୁରା ସେଟା ଶୁଖା ଲାଗିଯାଉଛି ଏଟା ପୁରା। ପୁରା ଢେଲ ପତର ବୁଲା ମାଛ ନିଆ ହଉଛି, ଦେଖୁଛ? ଭାଇ, ଏତେ ଭେରାଇଟି ମାଛ, ଏତେ ଭେରାଇଟି ଚିଙ୍ଗୁଡ଼ି ଅଛି ନା, ତ କେତେ ପଚରାବି ଗୁଟେ ଗୁଟେ କରି। ତ ଗୁଟେ ଗୁଟେ ତ ଭଲ୍ ଲୋକମାନେ ଆନ୍ସର୍ ଦେଇ ଦଉଛନ୍, ଆଉ ଗୁଟେ ଗୁଟେ ଆନ୍ସର୍ ବି ଦେବାର୍ ନାଇଁ, ପଚରାଲେ ବି ଶୁନବାର୍ ନାଇଁ। ତ ନାଇଁ, ଗୋଟେ ଚିଙ୍ଗୁଡ଼ି ଆସଲା। ଚିଙ୍ଗୁଡ଼ି ଡଙ୍ଗା। ଭାଇ, ଏଠି କାଉ ମାନେ ଭୋକେ ନାଇଁ ମରବା ପୁରା। ଯଦି ଯେ ବି କାଉ ଜନମ ନେବ, ଏଇଟାକେ ପଲେଇ ଆସବ, ଭୋକେ କେବେ ନାଇଁ ମର। ହଁ, ଆଭେଲେବଲ୍ ଖାନା ପୁରା ଆମକର୍ ଲାଗି। ତ ଏନେ ବି ପଚରାଲେ ବି ଘରର ଲୋକମାନେ ଏତେ ଭଲ୍ ଆନ୍ସର୍ ନାଇଁ ଦେବାର୍, ତ ପଚରାଇ ବି ହେବାର୍ ନାଇଁ। ଷ୍ଟାର୍ଟ ହେଇଗଲା, ମାନଙ୍କର ଯିବେ ସାଥି ମାନଙ୍କର ଆରମ୍ଭ ହେଇଗଲା। ଚିଙ୍ଗୁଡ଼ି। ଭାଇ, ମୋଟୋ ବ୍ଲଗିଂ କରୁଛ? ହଁ, ହଁ। କେତେ ଦିନ ପରେ ଆସିଲ ଏଇଟା? ଏଇଟା ଆମର 7 ଦିନ ହେଲା। 7 ଦିନ? ପୁରା ବହୁତ ଭିତରେ ହେଇଥିଲା ନାଇଁ କି? ହଁ, ଫେର୍ ଆଜି ଫେର୍ ପଲେଇବ ନା ରହିବ? ହଁ? ହଁ, ପାଗ ଦେଖି ଯାଉଛନ୍ତି, ପୁରା ଭିତରେ ରହୁଛି ନାଇଁ କି ମାଛ? ହଁ, ଆଜି ଖାଲି ଚିଙ୍ଗୁଡ଼ି ଆଣିଛ, ମାଛ ଆଣିନ? ମାଛ ଅଛି, ମାଛ ବାହାରି କାଲି ବାହାରି। ଓ, ଭିତରେ ଚିଙ୍ଗୁଡ଼ି ମାଛ ସବୁ ଅଛି ନାଇଁ କି? ଏ ଭିତରେ ସବୁ ଚିଙ୍ଗୁଡ଼ି ମାଛ ସବୁ ଅଛି ପୁରା। ଦେଖୁଥିବେ। ତ ତାଙ୍କର ସେ ଭିତରୁ ମାଲ ବାହାରୁଛି, ହେଲେ ଭିତରେ ଯଦି ଯିମା ବୋଇଲେ ବି, ଭିଡ଼ ପୁରା, ଭିଉ ଠିକ୍ ନି ଆସେ, ପୁରା ଭିତରେ ବହୁତ ଅନ୍ଧାର ଅଛେ। ତ ତାଙ୍କର କହେବା ଅନୁସାରେ ତ ଭିତରେ ପୁରା ଗୁଦାମ, ପୁରା ଟୋଟାଲ ଯେତେ ସମୁଦ୍ର 7 ଦିନ ଭିତରେ ଯେତେ ମାଛ ମାରୁଛନ୍, ପୁରା ଭିତରେ ପୁରେଇକି ଆଣୁଛନ୍। ତ ଏଇଟା ଖାଲି ଚିଙ୍ଗୁଡ଼ି ସେକ୍ସନ ବାହାରିଲା, ପୁଣି ଏଇଟା ଚିଙ୍ଗୁଡ଼ି ସରିଲେ ପୁଣି ମାଛ ବାହାରିବା କହୁଥିଲେ ସେମାନେ। ତ ଦେଖୁଥିବେ, ମାଛ ନେବେ ପୁରା ଭିତରେ ଗୁଦାମରେ କରାବେ ଡିଷ୍ଟ୍ରିବ୍ୟୁଟରଟି ଦେଲା ପରେ ସେ ଫେର୍ ଡିଷ୍ଟ୍ରିବ୍ୟୁଟର ବାହାରକେ ଫେର୍ ପଠାବେ ଆଉ। ତ ମୁଇଁ ଥିଲି କେନ ସିଆଡ଼େ, ତ ସିଆଡ଼େ ଫେର୍ ଏମିତି ବୁଲି ବୁଲିକି ଆସିଲି, ଫେର୍ ଇଆଡ଼େ ଆସିଲି ଫେର୍। ଏଇଟା ଦେଖ, ମାଛ ମାରିକିରି ଆସିଲା ପରେ ତାକର ରେଷ୍ଟ ପ୍ଲେସ୍ ଏଇଟା। ଆମର ଯେନ୍ତା bus stand, railway bus station, railway ଷ୍ଟେସନ୍ରେ ଯେନ୍ତି ଆମର ତାକର ଷ୍ଟେସନ୍ ଯେନ୍ ଅଛେ, ଷ୍ଟାଣ୍ଡ ମାନେ ଯେନ୍ ଅଛେ ବସ୍ ଟ୍ରେନ୍ ରହବାର୍ ଲାଗି, ସେନ୍ତି ତାକର ଇ ମଛଲି ବାଲା ଯେନ୍ଟା କି ମାଛ୍ ବାଲା ସିପ୍ ବି ରହବାର୍ ଲାଗି ତାକର ସବୁ ତାକର ବନା ହେଇଛେ ସବୁ ଷ୍ଟାଣ୍ଡ। ତ ଏଥି ହଲ୍ଟ କଲା ପରେ ମାନେ ଫେର୍ ପାଣିପାଗ ଦେଖବେ ଆଉ ଫେର୍ ମାନେ ଫେର୍ ଭିତରକେ ଯିବେ 7-8 ଦିନ ଲାଗି, ମାଛ୍ ମାରିକି ଆସବେ ଫେର୍। ତମେ ମାଛ ମାରିକି ଆସିଲ? ହଁ। କେତେ ଦିନ ପରେ ଯିବ ଫେର୍ ଏଠୁ? କାଲି ପଳେଇବ ବାବୁ ସକାଳୁ। ଆଜି ଆସିଲ ନି କି? 3 ଦିନ ହେଇଗଲା ଆସିଲା। ଆସିକି 3 ଦିନ? ଏ କେବିନିଂ ଆସ। ଏଠି ପଛରେ ବସ, କେବିନିଂ ଆସ। ସବୁ ଷ୍ଟାଫ୍ ଅଛନ୍ତି, ବସି କଥା ହବ। ନାଇଁ, ନାଇଁ, ମୁଁ ପଳେଇ, ଟାଇମ୍ ହେଇଗଲାଣି ତ। ହଁ, ହେଇଗଲା, ଆସ, ଡ୍ରାଇଭର ଅଛି, ସବୁ କଥା ହବ, ଭଲ ହବ। ଠିକ୍। ଏଠିକି ଆସ। ଡ୍ରାଇଭର ଅଛି, କଥା ହବ, ଭଲ ହବ। Okay, okay. Enjoy କର। 3 ଦିନ ହେଇଗଲା ଆସିଲୁ ଫିସିଂ। 3 ଦିନ ନାଇଁ କି? କେତେ କିଲୋମିଟର ଯାଉଛ ଭିତରକୁ? ଆମେ 500 କିଲୋମିଟର। 500 କିଲୋମିଟର, 7 ଦିନ 8 ଦିନ ଲାଗିଯାଉଛି? କୋଣାର୍କ ଚିଲିକା ପାସ୍ କରୁ। ହଁ, ହଁ। କେତେ ଦିନ? 7 ଦିନ ପାଇଁ ନା କେତେ? 10 ଦିନ ପାଇଁ। ଏପଟେ କହୁଥିଲେ 7 ଦିନ, 7 ଦିନ 10 ଦିନ ହବ। 10, 15। 15 ଦିନ ଠିକ୍ ଠିକ୍ ନାଇଁ କି? ମାଛ ହେଲେ ପଳେଇ ଆସିବୁ, ମାଛ ନହେଲେ 15 ଦିନ, 20 ଦିନ ହେଇଯାଉଛି ଆଉ। ହଁ, ହଁ, ତାପରେ ଏ କଣ? ଏଠି ସାଇଡ୍ 3 ଦିନ, 3 ଦିନ ରହୁଛି। ରେଷ୍ଟ କଲା ପରେ ପାଣିପାଗ ଦେଖିକି ଫେର୍ ଯାଉଛ ନାଇଁ କି? ହଁ। ହଁ, ଆଉ ଯେମିତିକି ବର୍ଡର ଏରିଆ ଯାଉନ? ନାଇଁ, ବର୍ଡର। ବର୍ଡର ଏରିଆ ନାଇଁ, ଖାଲି ଭିତରେ ଖାଲି ନାଇଁ କି? ଇଣ୍ଡିଆ ଭିତରେ ଖାଲି। ଖାଲି ଚିଙ୍ଗୁଡ଼ି ଆଉ ମାଛ। ହଁ, କେତେ କଣ ଏଇଟା, ଥରକେ ଆସିଲେ କେତେ ଟଙ୍କା ଏଇଟା ମିଳିଯାଉଛି ଏଇଟା? ଗୋଟେ ଫିସିଂ ଆସିଲା କେତେ ଟଙ୍କା କ୍ୟାଚ୍? ତମର ଚପ, ତମ ଡ୍ରାଇଭର ଚପ ନା ଆମର। पता नहीं है। पता नहीं है। तो पैसे मिलता है। हाँ, नहीं। कमती हो तो कमती पैसे मिलता है। हाँ, ज्यादा मच्छी मिलता है। फिर भी लगभग कितना पैसा मिलता है एक बार आने से? एक बार, लेकिन पता नहीं है, पता नहीं, मच्छी को नसीब बात। नसीब का बात है ना? नसीब का बात है। 10,000 मिलता है, 15,000 मिलता है, 20,000, 1 लाख रुपये मिलता है, 1 रुपया मिलता नहीं। ହଁ, ଦେଖିଏ ନଜଦିକ। पता नहीं है। ହଁ, ହଁ। ଏ ତକଦିରର କଥା ଏମାନେ କହୁଛନ୍ କି, ଯଦି ନସିବ ସାଥ ଦେଲେ ତ ନିକେ ପୁରା ଲାଖ ଲାଖ ଟଙ୍କାର ମାଛ ହଉଛେ, ଆର୍ ନସିବ ସାଥ ନାଇଁ ଦେଲେ ପୁରା ଜିରୋ। ପୁରା ଜିରୋରେ ମାନେ ଅଛନ୍, ପୁରା ଲସ୍‌ରେ। 3 महीने 1 रुपया भी मिले नहीं। 3 ମହିନା 1 ରୁପିଆ ନାଇଁ ମିଲା? Loss, loss. Loss ପୁରା। ବଏଲ ପଡୁଥିଲା, ମାଛ ନାହିଁ। खर्चा नहीं, खर्चा हो रहा है लेकिन उसका भरपाई नहीं हो रहा है। मालिक को 20-25 लाख का नुकसान है। हाँ, मालिक, यहाँ का मालिक कहाँ का? मालिक कैंप में। ये उड़िया मालिक है ना? तेलुगु मालिक। तेलुगु मालिक। हाँ, ये आंध्रा का है ना उड़ीसा का है? हाँ, मालिक आंध्रा। आंध्रा आदमी इधर रहता है। हाँ, मालिक आंध्रा है, लेकिन बोट इधर काम कर रहा है। ଓକେ, ଓକେ। ତ ଆପଣମାନେ ଶୁଣିପାରିଲେ, ଯଦି ତକଦିର ସାଥ ଦେଲା ବେଲେ ଲାଖ, 2 ଲାଖ ଟଙ୍କା ବି ତାଙ୍କର ଥରକେ ପଲେଇ ହଉଛେ, ଲେକିନ୍ ତକଦିର ସାଥ ନାଇଁ ଦେଲା ବେଲେ ପୁରା ଜିରୋ, ଏକ ପଇସା ବି ନାଇଁ ମିଲବା ଏମାନଙ୍କୁ। ତ ଦେଖିପାରୁଥିବେ ପୁରା ତାଙ୍କର ମାଲିକ ହଉଛେ ଆନ୍ଧ୍ରା, ଆଉ ଏମାନେ ତାଙ୍କର ବୋଟ୍ ଲାଗିଛେ ଓଡ଼ିଶା ଥି। ତ ଭାଇମାନେ ଖାଉଛନ୍, ଖାଇଲା ପରେ ଫେର୍ ରେଷ୍ଟ କଲା ପରେ ଫେର୍ ମାନେ ଅର୍ଡ଼ର ମିଳିଲେ ଫେର୍ ଯିବେ 2-3 ଦିନ ପରେ ଆଉ। ରାଜୁ ଭାଇ, ଟିକେ ସେଟା। ଏଇଟା କଣ କହୁଛ? ଏଇଟା କଣ କହୁଛ? ଜେଠି। ଜେଠି। ଏଇଟା କେତେଟା ଅଛି? ଚାରିଟା ନା ପାଞ୍ଚଟା? ଚାରିଟା। ଚାରିଟା ଅଛି। ତ ମୁଇଁ ଯେନ୍ଟା ପ୍ଲାଟଫର୍ମ ଟାଇପ୍ କହୁଥିଲି, ଯେନ୍ଟା ରେଲୱେ ଷ୍ଟେସନ୍ କି ବସ୍ ଷ୍ଟାଣ୍ଡ ଯେନ୍ଟା କହୁଛନ୍ ପ୍ଲାଟଫର୍ମ ଟାଇପ୍‌ର, ଏମାନେ ଏଇଟା କହୁଛନ୍ ଜେଟି କହୁଛନ୍ ଯେନ୍ଟା କି। ଆଉ ଏଇଟା ମାଛ ମାରିକି ଆସ୍ଲା ପରେ ଏମାନେ ରହୁଛନ୍ ସାଇଡ୍ ସାଇଡ୍‌ରେ ରହିକରି, ମାନେ ଦିନେ 2 ଦିନ ରେଷ୍ଟ କଲା ପରେ ସେମାନକେ କିଛି ଅର୍ଡ଼ର ହେଲା ପରେ କି ପାନିପାଗ ଦେଇକରି ଏମାନକେ ଫେର୍ ଯାଉଛନ୍ 500-700 କିଲୋମିଟର, ଫେର୍ 500-700 କିଲୋମିଟର ଭିତରେ ଫେର୍ ଯାଉଛନ୍ ସେମାନେ ମାଛ ମାରବାର୍ ଲାଗି। ଏନେ କହୁଥିଲେ 7 ଦିନ, 8 ଦିନ କହୁଥିଲେ, ଲେକିନ୍ 7ରୁ 10 ଦିନ, 15 ଦିନ ତ ଲାଗିଯାଉଛେ। ମାଛ ଯଦି ମିଲିଗଲା, ତାଙ୍କର ତକଦିର ସାଥ ଦେଲା, ମାଛ ମିଲିଗଲା ତ ମାନେ ପଲେଇ ଯାଉଛନ୍ କମ୍ ଦିନ ଭିତରେ। ଯଦି ନାଇଁ ମିଲଲା ବୋଲେ ଏମାନଙ୍କର ଲଙ୍ଗ୍ 10 ଦିନ, 15 ଦିନ ହେଇଯାଉଛେ। ତ ରହିଲା ତାଙ୍କର ତକଦିର ଉପରେ।